ວັນນີ້ນ້ອງຕ່າຍຈະພາມາດູບັນຍາກາດຫຼັງຈາກຝົນຢຸດຕົກເນາະພີ່ນ້ອງ. ສະບາຍດີ ສະຫວັດດີເດີຈ້າ, ຍິນດີຕ້ອນຮັບເຂົ້າສູ່ຊ່ອງນ້ອງຕ່າຍສາວລາວເດີ. ມື້ນີ້ເນາະ ນ້ອງຕ່າຍກະຈະມາຖ່າຍບັນຍາກາດໃຫ້ດູກັບທົ່ງໄຮ່ທົ່ງນາເນາະ ຫຼັງຈາກຝົນເຊົາຕົກພີ່ນ້ອງ. ນີ້ ປະ ດຽວເຮົາໄປເບິ່ງບັນຍາກາດກາງທົ່ງນາກັນເດີ. ນີ້ຈ້າ ວ້າວ ນີ້ເນາະພີ່ນ້ອງ ບັນຍາກາດທົ່ງໄຮ່ທົ່ງນາເດີ. ໂອ້ ບັກເຄາະຂ້ອຍຫຼາຍໆເດ້ພີ່ນ້ອງ. ໃຜເຄີຍກິນແດ່ບັກເຄາະ? ດຽວມື້ໜ້ານ້ອງຕ່າຍຊິຂຶ້ນໄປກິນຢູ່ພຸ້ນເນາະ. ກິນຢູ່ນີ້ມັນບໍ່ຄັກ ຕ້ອງຂຶ້ນໄປກິນຢູ່ເທິງພຸ້ນ ມັນຈັ່ງໄດ້ຟີລ. ນີ້ເນາະ ໂອ້ ບັກເຄາະຫຼາຍອີ່ຫຼີ ປາດໂທ້. ໂຫ ໃຜເຄີຍກິນແດ່ບັກເຄາະນີ້? ໝາກທີ່ມັນເປັນສົ້ມໆນະ. ນີ້ ຝົນກໍກຳລັງຈະຕົກ. ແມ່ມາອີ່ພໍ່ກໍ ອີ່ພໍ່ຢູ່ໃສເດ? ຕື່ນຂຶ້ນມາແຕ່ເດິກໆ ໄປໃສເດ? ອໍ ຮູ້ແລ້ວ ໄປຜ່າເຂົ້າໃຫ້ອ້າຍພາຍເນາະ. ວ້າວ ເຄາະ ໂອ້ ຈັກແລ້ວຊິຂຶ້ນກິນບັກເຄາະ. ເອີເນາະ ຫຼົງ ນີ້ ຂ້ອຍຊິຂຶ້ນກົກບັກເຄາະເດີພີ່ນ້ອງ. ຄລິບໜ້າ ຄລິບໜ້າ ຂຶ້ນໄປກິນ ຂ້ອຍກໍບໍ່ໄດ້ກິນໄດ້ບ່ອນນີ້ ຂ້ອຍຊິພຸ້ນ ຂຶ້ນໄປກິນຢູ່ປາຍມັນພຸ້ນໂລດ. ຊັ້ນຮູ້ແລ້ວ ຂຶ້ນງົກໄມ້ເປັນງານຖະໜັດ. ເສຍດາຍອ້ວນໂພດ ຕົກລົງມາຄືຊິຕຸບໂລດ. ຄັນວ່າບໍ່ອ້ວນຕົກລົງມາກະຄືຊິບໍ່ອັນນັ້ນເນາະ ກະຢ່າງມັນບໍ່ຄ່ອຍຕົກດອກ. ນີ້ກະຄືບັນຍາກາດຕອນເຊົ້າ. ນີ້ ເຂົາເຈົ້າກຳລັງດຳ ມັນກະຈະບໍ່ທັນອັນນີ້ປານໃດເນາະ. ໂອ້ ຝົນມາແລ້ວພີ່ນ້ອງ. ໂອ້ ນີ້ຄັນດຳນາເຂົາເຈົ້າຕ້ອງຫາບກ້າມາໄວ້ແບບນີ້ເນາະ. ລຳ ເຈົ້າຄອນມາແລ້ວບໍ່? ນີ້ເນາະພີ່ນ້ອງ ປະມານນີ້. ອັນນີ້ກໍຄືຫາບກ້າເນາະ. ນີ້ເຮົາຊິພາມາເບິ່ງຜູ້ສາວດຳນາຜູ້ດຽວເດີ ສາວໂສດ. ນີ້ ເຫັນບໍ່ ເຮືອນເຂົາແລ້ວແລ້ວ ບ້ານຂ້ອຍຍັງບໍ່ທັນແລ້ວເດີຈ້າ. ນີ້ ນີ້ບັນຍາກາດ. ໂອ້ ນີ້ເນາະພີ່ນ້ອງ ດຳຜູ້ດຽວ ຊິແລ້ວແລ້ວເດ້. ໂອ້ ຈະໄດ້ເຈ້ດຳ ດຳນາບໍ່? ນີ້ເນາະພີ່ນ້ອງ ໃຜຢາກມາດຳຊ່ອຍກໍມາເດີ ຜູ້ສາວລາວເດ້ນີ້. ນີ້ ນີ້ເນາະ ຍິ້ມແດ່ຕິ ປິ່ນໜ້າມາເບິ່ງກ້ອງແດ່ຕິ ບາດໜຶ່ງ. ໂອ້ ເພິ່ນເຂີນເນາະພີ່ນ້ອງ ຢ່າເບິ່ງໜ້າເນາະ. ເອົາໃຫ້ເບິ່ງໜ້າແດ່ບາດໜຶ່ງ ແນມມາ ລຳ. ໂອ້ ເພິ່ນເຂີນພີ່ນ້ອງ. ນີ້ເນາະ ວິທີດຳນາຂອງເພິ່ນ. ຫ່າງບໍ່? ຫ່າງບໍ່ສ່ຳນີ້? ໂອ້ ເປັນຕາມ່ວນແທ້ດຳນາ. ຄືບໍ່ດຳນາໜ້າໃຫຍ່ແທ້ວະ? ໂອ້ ຊິແລ້ວເລີຍເນາະນີ້ເນາະ. ຍັງຫຼາຍບໍ່ດຳ? ຕັ້ງສີ່ໄຮ່. ຈັກໄຮ່ວະນາຍ? ເວົ້າລວມເບິດຊັ້ນນະ. 12 ບໍ່? ໄຄຢູ່ແລ້ວ ມັນໄຮ່ໃຫຍ່ ນາກູຕິເປັນ 100 ໄຮ່ ເພື່ອຊິດຳແລ້ວ. ກໍດີ ແຕ່ວ່ານາຫວ່ານດຳແລ້ວລະບໍ່? ໂອ້ ເອົາໄປຫວ່ານໃສ່ໃໝ່ມັນກໍບໍ່ອອກຊະ. ໂອ້ ບັນຍາກາດຍາມມື້ເຊົ້າກໍຍັງມີສຽງອັນນັ້ນຢູ່ເນາະ ສຽງກົບສຽງຂຽດຢູ່ເນາະພີ່ນ້ອງ. ກິນສົ້ມໝາກເຄາະປະເພດນຳ ກິນບໍ່? ກິນບໍ່ສົ້ມໝາກເຄາະ? ກິນບໍ່? ຕຳກະປຸ້ນຊິຊື້ມາຝາກໄປໂຄງ ກິນຕຳກະປຸ້ນເນາະ. ນີ້ ຮະ? ໄປທຸລະ ຄົນເຂົາມີທຸລະ. ຢ່າຊື້ມາກິນຊຸມກັນ ມັນຈັ່ງແຊບ. ກູວ່າຊົງຊິມີຫົວກົບເນາະລຳເນາະ. ມີແຕ່ປາ ມີແຕ່ປາຊິວເນາະ ຢາກຫົວກໍບໍ່ມີ. ໂອ້ ນີ້ເນາະ ໂອ້ ດຳນາຜູ້ດຽວເດ້ພີ່ນ້ອງ. ກິນເຂົ້າເຊົ້າແລ້ວບໍ່ລຳ? ບໍ່ທັນກິນເຂົ້າເຊົ້າເນາະພີ່ນ້ອງ ຕື່ນແຕ່ເດິກໆ ເພື່ອມາດຳນາເນາະ. ແຕ່ວ່ານ້ອງຕ່າຍບໍ່ໄດ້ລົງດຳນາ ມີແຕ່ອີ່ແມ່ລາວລົງກ່ອນ ເພາະວ່າອີ່ແມ່ລາວໃຫ້ນ້ອງຕ່າຍໜຶ້ງເຂົ້າເຮັດກິນຖ້າແຫຼະ ເຮັດກິນແລ້ວກໍຈັ່ງລົງເນາະ. ທຳກັບຂ້າວອະລ່ອຍນະຈ໊ະ. ໂອ້ ເປັນຕາມ່ວນບໍ່ພີ່ນ້ອງ ດຳນາ. ກະອັນນີ້ມັນແບບມັນແຂງເນາະ ມັນກະຊິດຳມ່ວນແດ່. ໄຮ່ນີ້ກະແມ່ນບໍ່ລຳ? ໂອ້ ເນາະ ນີ້ກະຄືໄຮ່ຂາດໃບ ໄຖແລ້ວກະຂາດແບບນີ້ ແລ້ວກະລຳ ກະຈະຫາຂຶ້ນມາແບບນີ້. ໂອ້ ສາສ້າງບໍ່ນີ້ ໄດ້ຢູ່ບໍ່? ນີ້ ກໍຊິປະມານນີ້ເນາະພີ່ນ້ອງ. ເບິ່ງ ຊິຂຶ້ນກົກບັກເຄາະກ່ອນ ຂຶ້ນຕອນນີ້ໄດ້ບໍ່ວະ? ນີ້ ກະ ໂຕນີ້ມັນຂຽວແລ້ວເນາະ ລົກເບິດແຫຼະ ຕາໜຶ່ງ ຕາໜຶ່ງກໍຄືແບບນີ້ເນາະພີ່ນ້ອງ ຄືວ່າລົກເບິດໄຮ່ໜຶ່ງ. ອີພໍ່ລາວໃສ່ລະ ປຸຍຫຼາຍໂພດ ນ້ອງຕ່າຍໄປລົກກະແລ້ວແພ້ປຸຍ ມັນຄັນ ກໍເລີຍໄປເກົາເນາະ ສົງໄສມັນຖືກນ້ຳປຸຍ ນີ້ ໂອ້ ແລ້ວກໍນີ້ກໍຄືບັນຍາກາດ ນີ້ນະ ມີຕຽງເນາະອີກ ມີກະຄອກໄກ່ອີກ. ກະຊິປະມານນີ້ແຫຼະເນາະພີ່ນ້ອງ. ກະມີແຕ່ວ່າຂອບໃຈຂອບຄຸນຫຼາຍໆເດີ ທີ່ເຂົ້າມາຊົມຄລິບ. ພໍ້ກັນໃໝ່ຄລິບໜ້າຈ້າ. ຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ນ້ອງຕ່າຍແດ່ເດີ. ບາຍບາຍ.